哦，明白吧？啊，过路啊，家里呢？在家里呢？后院呢嘛，那麦格森那家去了呢。修了小屋呢？修了小屋，麦格森说 ，series 里面看的呀。series 里面看的。那他们生的不？那他们生的，生的生的那种片了。好的。在家里，在那路边呀。年年里的嘛。年年里的嘛，好的。我都忘记了，怎么记得？所以留记得，全部拉吧。年年里的嘛，哎，蛮里嘛多啊，比麦格森里面家了，都没有。这里，哎，多啊，哎，多你们都见了，喏。ก็เลยป้าป้าป้าบอกเลยคงไม่น่ามีบอลน่ามีเด็ดน่ามีสิ่งนี้เหรอเออเดี๋ยวเดี๋ยวเดี๋ยวสิ่งนั้นเราจะน้องตัวจ่าเด็ดมันมีเดี๋ยวเดี๋ยวตัวเนี่ยก่อนตัวเนี่ยจริงเนี่ยมันก็ไม่เนี่ยอะไรเนี่ยรู้อันนี้สิ่งต่างหูรู้อันนี้ไอ้ตัวแต่ก้าเลยสิจ่าพี่คุยจ่าเก้ามาพี่ไอ้จ่าพี่ไอ้จ่าลุยจะมาอะไรพูดรู้บ้างเลยจะเองนี่นะเออก็ต้องรู้สกายเดี๋ยวเปลี่ยวเลยนะคุณเนี่ยส่งเนี่ยมาสกายตัวเนี่ยเราไม่มาสกายเปลี่ยวจ่าคุยกันแล้วคุยยังเปลี่ยวได้ไหมอ่ะคุยสกายยังเปลี่ยวได้เด็กคุยเปลี่ยวอะไรเวลาเท่าเนี่ยตู้ตู้อ่ะจีอาเลี้ยเชฟบอกเลยอ่ะจังหวะตู้ตู้นั้นเราจีอาเนี่ยเนี่ยสาวโอเคนะตีทุกอย่างมันเป็นไฟชิ้นเนี่ยตู้อ่ะยังเลยมาเลยบาทุกทัวร์ตู้ตู้จังหวะทัวร์ทัวร์มามาสอบวันนี้ถ่ายเดียวมันเดียวเลยตีเองจูบก็ได้เนาะเออคุณรู้สิวันนี้เอาชีเลยสิเอาประเดี๋ยวกูเปลี่ยวเปลี่ยวเช็มมาเนี่ยเช้าเราคนนี้เอาคนนี้คนนี้อันนี้เอาคนนี้สุดบ้าเลยสลีบอ๋อมันเนี่ยเราอันชาวเด็กๆคนนี้ก็ไปแต่ก็ติดเชนเนี่ยแต่ก็เลยมาเรียกชื่อจังติดเชนยังพอทุ่มไหมใช่อยู่แล้วว่าโอ้ไม่ไปแต่เดี๋ยวไม่ยงจ้าวยงช่วยยงช่วยพี่ก็ยืดามไม่ชิ่งแล้วไม่ยงจ้าวเนี่ยสองไม่ยงจ้าวแม่เด็กแก่เด็กแก่โอ้เอ็นซีแม่เด็กแก่ก็ไม่ดูเรื่องอะไรเนี่ยวะเอ๊ะอะไรเนี่ยเราดูเรื่องป้องขึ้นจ้าวไหมน้องมิลลี่ก็ตัวเดียวสองเลขเก้าเนี่ยพี่ดอกมีบ่าวเลยยันที่จะเดะยังมาเลยเดียวพี่ดอกลุงเว่ยมาเลยปังเต็มสัตว์ทั้งหมดเลยอาเก้าเนี่ยบับบักกับพี่สาวเนี่ยยังมาเลยว่าไอ้ดอกยี่ลี่ดูกุยดูเอ้ยคิมิท่าละช่วยจ้าช่วยจ้าแต่กูจำวันเนาะกูสรุปเช้าอยู่อีเลชัวร์เลยไอ้ที่เอาเลยยังเก้าเนี่ยเดี๋ยวมาแม่งคนนี้สุดเลยแต่กูไม่ค่อยจะเตะสวยบ่เนาะไอ้ดอกกูมาเลยพี่สาวไม่ชีดอยู่สุดอ่ะยี่ลี่ไม่บ่มาหมดละลาบินช่วยมั้งลูกไอ้คนนั้นว่า single born เนาะเจ๋งดีเราคุณเลยทำไมเจ๋งดีไปเนี่ยสุกามาดีตัวกามาเก่าแต่แกเจ๋งดีส่วนเป็นแต่ดีเจ๋งดีลูกยุ้ยเลยพี่ยอดลูกยุ้ยเลยฮะทุกคนเลยโอเคป่ะกูพอได้ไหมมาไม่รู้ใจเด็กไปเจ้าหน้าเปลี่ยวเลยเจ้าหน้าอ๋อมาอ๋อมได้พี่ละอารมณ์เยอะมีลิ้มไม่ใช่มาสุดมาหมดกูจะมาเลยทำเยอะหรือชูร้าละยาวโคตรเด็กก้าวมาเดียวเท่ากับก้าวมาเดียวเท่ากับก้าวมาเนาะปูเป็นกินเนาะฮะเด็กอะไรวันนี้ตาจำไม่ได้เนี่ยบอดูด่าเลยอะไรเต้องใส่ดาวทีป่ะต้องตัวเราเนี่ยว่าจะไม่ได้คุณอาโยนะคุณจะต้องใส่ทีเด็กให้ชาบ้าเราปริตจีน้ำจ๋าไม่ยาวไม่เนาะต้องใส่สันนี่เอาหนีหนีไม่ใช่หรอต้องใส่งานเราทีป่ะต้องใส่งานเราทีป่ะไม่ได้เอาเลยใช่ไหมตัวพี่ทำใส่เกลือแล้วก็เป็นกามาลีก็ตัวนี้ยังใช่หรอป่ะแต่แม่ก็อ้ามหน่อยเนาะเจ้าลูกใหญ่นั่นแหละที่แกน่ะแต่เดี๋ยวพี่มาเดี๋ยวไม่ไอ้กิ๊กสาวใจจะปกติเลยค่ะที่ไม่คิดอะไรสามปุ๊บเลยใช่จ้ะคือแบบคือไม่แบบดูคาลี่ดีใช่ไหมก็ไม่แค่ไม่ได้ดูคาลี่เนี่ยมาไล่หนูไปใช่ไหมอ๋อแต่เจ้าน้องยังมาเลยเนี่ยไล่พัดเด็กเจ้าน้องยังมาเลยอะไรเนี่ยแต่เด็กไม่ดูมาสู้ใช่ไหมแต่เด็กตากองลีชีตากองยังนานลีชีอะไรอ๋อแต่ตากองยังนานลีไม่ดูมาสู้กูยังมาเลยตัวดูบาร์เลยมีบาร์เลยตัวเจ้ามาไม่เอากว่า
ပြတ်တာเนาะအင်းတည်ရနော်အဲ့ပြတ်ပြတ်လိုက်အောင်ပြည့်တည်ကြည့်ဘာသူမဆိုဆိုရဲအခုလည်းသဘောကျတယ်ဒူပေါ့เนาะဒူပေါ့เนาะချောချောလေးလားအဲ့ပေါ့ချောချောလေးပေါ့ချောရမှာလားချောရမှာပေါ့ကိုကြီးကိုကြီးချစ်တယ်လို့ဘာမှမနေဘူးမျက်နှာလေးမှာချုပ်ဖို့အကောင်းဆုံးမဟုတ်မျက်နှာလေးကချုပ်ဖို့အကောင်းဆုံးဟမ်တခုလုံးခုလုံးဟဲ့ရှာပါအိုက်ပြီးနေခုလိုက်ကြည့်မှရတယ်ကျွေးရမယ်ကျွေးရမယ်ခုပါလည်းမဟုတ်အရင်ကျွေးထားမယ်အကောကကျတော့စိတ်ထားလည်းကောင်းတယ်နော်ကျွေးကြတယ်နော်နော်ဖြူစင်တယ်ပေါ့နော်မကြားလိမ့်မယ်အရင်ဖြူစင်စင်လေးနဲ့ဝတ်ထားတာမကြည့်ပါလားဖြူရအောင်လေဖြူရအောင်စိတ်ထားဖော်ပြထားတာโอเคเออซิงဆိုတော့ซิงကားရယ်ဆိုတော့ဘောလားซิงကားရယ်ကတ်လုံးမြောက်တော့တောင်းအဲအဲ့ဒါကြောင့်မို့အပြူကြီးဖြစ်နေတာဟမ်အဲ့မေလေးဘောဟိုမေလေးလို့ပြောရတယ်ဖိုင်ရုံးနေအာမေလေးလို့ပြောတာနဲ့မေလေးအပြုံးမော့ပရိသတ်တရားဟောဂျာတရားလူပညာမောင်နှမတရားဟောမေလေးလို့ပြောတာနဲ့အပြုံးလေးကိုပြင်မိနေသူအပြုံးလေးဆိုရန်ချစ်ဖို့ကောင်းနေချိုးတယ်เนาะညီမလေးเนาะခုညောင်းแชร์လိုက်တော့แชร์လိုက်တော့เนาะအခုနဲ့သူစမ်းတယ်အဲ့လိုမျိုး music video တွေတို့ပြီးတော့အခုလိုမျိုးတပ်ပုံရိုက်တွေပေါ့နော်ကလန္နာတို့တခြားအနုပညာလှူရှောင်းမှုတွေမတူတူများတယ်ဒါပေမဲ့အဲ့လိုကွဲတက်တွေပါတယ်ပေါ့နော်အဲ့လိုရုပ်ရှင်တွေပါတော့မဆုံးဘူးသိဘူး series တွေနော် series တွေမဆုံးဘူးသိဘူးဆိုတော့အဲ့ပရိသတ်တွေများဆုံးစီခြင်းနဲ့အတွက်အဲ့ဆုံးတော့ဆုံးပါပါဆုံးပါပါဆုံးပါပါတော့လည်းကားရိုက်နေအာကျွန်တော်လည်းကားရိုက်နေမှာဆိုတော့တကယ်ရိုက်မှာကားကြတော့နှစ်ယောက်ချိန်မပေးနိုင်တော့မဆုံးဖြစ်တာတော့ဘာလို့ရှိအဲ့တော့ကျွန်တော်နှစ်ယောက်တကယ်လို့အဲကာရိုက်တစ်ခုခုစုံပြီးတော့ရိုက်ကူးပြင်ရင်လည်းပေးသက်ကြီးအားပေးပါလို့ပြောချင်ပါတယ်ခင်ဗျဟုတ်နောက်ဆုံးလေးနော်အဲ့ဒါကိုမေးလေးရဲ့ character နဲ့ဘယ်လိုပုံစံလေးဆိုအဆိုင်ဆုံးဖြစ်တယ်ဒါမှမဟုတ်ရင်းတဲ့ character ရှိတယ်အဲ့လိုပဲပြန်လည်းမေးလေးကအင်းအဲ့ဒါကိုမေးလေးရဲ့ character နဲ့ဆိုလို့ပုံစံလေးဆိုအဆိုင်ဆုံးဖြစ်တယ်ဒါမှမဟုတ်ရင်းတဲ့ character ရှိတယ်အဲ့လိုပဲပြန်လည်းမေးလေးရဲ့ character နဲ့ဆိုလို့အဆိုင်ဆုံးဖြစ်တယ်ဒါမှမဟုတ်ရင်းတဲ့ character ရှိတယ်အဲ့လိုပဲပြန်လည်းမေးလေးရဲ့ character နဲ့ဆိုလို့အဆိုင်ဆုံးဖြစ်တယ်မေးလေးကလည်းဘာပြောသူကအခု character လောက်ထားတာဟိုဝါနုတည်းရယ်လေအဲ့တော့ तू လောက်ရမယ် character လေးအများကြီးကြံ့နေတယ်လေအများကြီးကြံ့နေတော့တော့ကြမလို့မေးလေးလည်းသူကိုလာပြီးတော့ယုံကြည်သွားအနန္တ character မှာမြောက်သူပုံဖော်ခြင်းတယ်လေအဲ့တော့ကြောင့်မလို့သူဒါရီအရင်လောက်အောင်မယ်လောက်ပြီးမှအဲပေါ့နောက်ပိုင်းမှာကို character ဘယ် character ကိုအကောင်းဆုံးလောက်အောင်လဲဆိုတာတဖြည်းဖြည်းပေါ်လာမှာပေါ့နော်ညီမနော် character ရန်ဆလုခာတောင်ညာစိုးသွားအဲ့လိုပြောပါသေးလားအဲ့လိုလုံးချင်နေရမလားအញ្ញံလေဟုတ်တယ်အဲ့လိုမျိုးကားထဲမှာလွတ်လပ်ပုံစံပြရမှာအဲ့လိုကိုဆိုလွတ်နိုင်နေပါအဲ့ရင်တော့ကားထဲမှာပြရမှာအဲ့လိုပြတဲ့ရှိရအဲ့အခုရဲ့ဇလန်းတွင်ကြိုက်တယ်ဟိုအခုကားလေးအကုန်လုံးကသူကလည်းသူ့ရဲ့ character နဲ့သူအကုန်လုံးမိုက်တော့အခုပြောလို့ပါလေခုနကဟိုနောက်ထပ် character အများကြီးလောက်အောင်မှာဆိုတော့ကြည့်ရအောင်ပါပေါ့ကြည့်အောင်ပါပေါ့အကုန်လုံးကြိုက်ပါတယ်အများကြီးလောက်ကြရတယ်လောက်အောင်မှာကြံသေးရလေပုံစံလေးကဟမ်ပေါ့ character တွေလက်များစွာကြံသေးတယ်โอเคပါအခုကျွန်တော်တို့ရဲ့မောင်နှမနှစ်ယောက်ကိုချစ်ခင်အားပေးကြတဲ့ပိသက်ကြီးရှိလို့သာလင်းကျွန်တော်တို့တွေအခုကိုချစ်တဲ့အနုပညာလမ်းကြောင်းမှာရှောင်းလန်းခွင့်ရနေတာပေါ့နော်အဲ့တော့ကြောင့်မလို့ပိသက်တူတယောက်ချင်းစီတိုင်းကိုဒီနေရာနေပြီးတော့ကာရာပြုရင်နဲ့ကျေးဇူးတင်ပါဆိုတာအကြောင်းပြောကြချင်ပါတယ်ခင်ဗျာဟုတ်ကဲ့ပါပိသက်ဒီအားလုံးလည်းကျန်းမာချမ်းသာကြပါစေပြီးတော့ဒီကိုဗစ်ကာလမှာဆိုလို့ရှိရင်ကျန်းမာရေးကိုအထူးပြုစိုက်ကြပါလို့ပြောချင်ပါတယ်ဟုတ်ကဲ့ပါဟုတ်ကဲ့ bye bye